ເຫັນນ້ອງເຂົາມາທ່ຽວບ້ານເຮົາແບບນີ້ແລ້ວ ເຮົາກໍຢາກຈະໄປທ່ຽວລາວບ້າງເໝືອນກັນ. ມີແຜນວ່າຢາກຈະໄປທ່ຽວລາວໃຕ້ຄ່ະ ຊ່ວຍແນະນຳໜ່ອຍໄດ້ໄໝ? ຍັງໄມ່ເຄີຍໄປທ່ຽວຕ່າງປະເທດເລີຍ ແຕ່ຢາກໄປປະເທດລາວບ້າງ. ຈຸດສຳຄັນຄືຢາກໄປຕາດຟານຄ່ະ. ຢາກຮູ້ວ່າຕ້ອງໃຊ້ງົບປະມານເທົ່າໃດ? ສະບາຍດີທຸກຄົນ, ມື້ນີ້ເຮົາກໍຈະມາຕອບຄອມເມັນທີ່ເອື້ອຍລາວຖາມມາເນາະ, ເຊິ່ງກໍຄືດີໃຈຢູ່ທີ່ຈະມີຄົນໄປທ່ຽວປະເທດລາວພາກໃຕ້ເຮົາ, ເຊິ່ງຕາດຟານນີ້ກໍຄືຖືວ່າເປັນຕາດທີ່ດັງອັນດັບໜຶ່ງໃນພາກໃຕ້ເລີຍແຫຼະ. ຖ້າຖາມວ່າຕ້ອງໃຊ້ງົບຫຼາຍບໍ່? ມີງົບແຄ່ 15,000 ກໍຄືທ່ຽວລາວໄດ້ແລ້ວ. ອັນນີ້ແຄ່ບອກເຜື່ອຊື່ໆເນາະ, ແຕ່ວ່າເຫັນຄລິບທີ່ເຂົາເຈົ້າໄປທ່ຽວກໍຄືແຄ່ 13,000 ເອງເນາະ, ແຕ່ກໍເຜື່ອໄວ້. ຖ້າວ່າໄປທ່ຽວລາວໃຕ້ ສ່ວນຫຼາຍກໍຄືຈະເປັນນ້ຳຕົກເດີ້, ແຕ່ກໍບອກເລີຍວ່າຢູ່ພາກໃຕ້ກໍຈຸດເຊັກອິນແບບຫຼາຍຄືກັນ, ບໍ່ແພ້ຫຼວງພະບາງຄືກັນເດີ້. ທີ່ສຳຄັນກໍຄືໄປລາວໃຕ້ຢ່າລືມໄປວັດພູຈຳປາສັກນຳເດີ້. ທີ່ຈິງກໍຄືຢູ່ລາວໃຕ້ກໍມີບ່ອນທ່ຽວຫຼາຍເລີຍ, ແຕ່ວ່າເຮົາກໍບໍ່ຄ່ອຍໄດ້ທ່ຽວ ກໍເລີຍຈະເຫັນແຄ່ໃນໂຊຊຽວວ່າເຂົາໄປຈຸດນັ້ນຈຸດນີ້, ແຕ່ວ່າເຮົາກໍຍັງບໍ່ເຄີຍລອງໄປເອງເບິ່ງຫັ້ນນາ, ກໍເລີຍບໍ່ຈັກຊິແນະນຳ, ແຕ່ວ່າລາວກໍຍິນດີຕ້ອນຮັບເດີ້.